ไปตรงมาเลยสุนิอสาอูตรงอ่ะอสาอูสุดาไปตรงมาเลยลงกระเด็นนิดตามบ่าวตามบ่าวมีอาสวาตรงอ่ะลงกระเด็นนิดตามบ่าวตามบ่าวมีอาสวากะก้องกินผันเซนมีจีผันเซนก้องกินผันเซนสุนิวิญญาณนายงานผันเซนยุ่งนายงานผันเซนนั่นนายงานพันธุ์สิก้องกินมาวิญญาณนายงานสิเดวิญญาณนายงานมาวิญญาณตัตวะฤทธิ์ก้องกินตมันบ่นับไปขอนับที่ก้องกินตมันฤทธิ์พี่ยินตรุณีได้วิญญาณนายงานมาตริษันนี่แหละสิตริษันนี่แหละเป็นวิญญาณเป็นมีนุนวารุขีรุจาวุจารุจติตุเหงาอารมณ์วิญญาณเบไม่ตีไหนมูไม่ตีไหนมูติเป็นสีเดปันเป็นสีเดสาสยาตีเป็นสีเดเอดาเลวิญญาณดีเบไม่ตีไหนมูไม่ตีมูเอดาก้องเกินวิญญาณนั่งงามเช่นမြေကြီးနိုင်ငံဆိုတာရုပ်နိုင်ငံအဲ့ဒီမြေကြီးရုပ်နိုင်ငံမှာမြေကြီးရုပ်နိုင်ငံမှာ၃မျိုးရှိတယ်ကဘာမြေကြီးရဲ့ဟိုဘက်လှမ်းလိုက်တဲ့အခါကျမှသစ်ပင်ရဲ့တီးပင်စားပင်တီးပင်စားပင်ပြီးရင်တရိษံရှိတယ်အဲ့ဒါရုပ်တတဝါအဲ့တော့၃မျိုးဒီကဘာဒီကဘာမှာ၃မျိုးရှိတယ်เนาะကဘာမြေကြီးရဲ့ကဘာမြေကြီးလို့ပြောရင်ဓာတ်တတုအကုန်ပါတယ်ယူတဲ့လေပါတယ်တောက်တဲ့ရေပါတယ်အောက်ဆီဂျင်ဓာတ်ပါတယ်အဲ့ဒါကဘာပေါ်မှာအဲ့ဒီမှာ၅တတဝါပါမယ်ငှက်တွေရှိမယ်တရိษံတွေရှိမယ်အပင်ရဲ့တရိษံရှိတယ်အစာဦးကပါမှာဘာရှိတယ်အပင်ရဲ့တရိษံမရှိတယ်ဒါကပါမြေကြီးပေါ်မှာเนาะဒါပေမဲ့ဝိညာဉ်နိုင်ငံမှာတော့ခုနပြောတဲ့ကောင်းကင်တမန်တွေရှိတယ်ကပါကိုအစာဦးဖန်ဆင်းခရေကကပါနှစ်ကပါကိုဖန်ဆင်းခရေကဖျားကသာဝရတီအောင်ဖန်ဆင်းနေဆိုတာလုံးခဲ့တဲ့နှစ်ပတ်တုန်းကပြောပြပြီးပြီးကြံ့ညွန်လဲရေးထားပြီးပြီးထာဝရတီအောင်ဖန်ဆင်းတယ်စဖန်ဆင်းခရေကအတိဘေကစဖန်ဆင်းတော့ခရေကတိပင်းနေပန်းပင်းနေတရိษံတွေကောင်းကင်တမန်တွေတည်နိုင်လားတည်လားတည်ဘူးအိုလားအိုဆွေးလားဆွေးဘူးတိပင်းနေလည်းမဆွေးဘူးဘာမှမဆွေးဘူးအိုတယ်ဆိုတာမရှိဘူးဟောင်းတယ်ဆိုတာမရှိဘူးဆွေးတယ်ဆိုတာမရှိဘူးဖျားတယ်ဆိုတာမရှိဘူးတည်တယ်ဆိုတာမရှိဘူးတစ်ပင်လည်းမဖျားတတ်ဘူးကောင်းကင်တမန်လည်းမဖျားတတ်ဘူးတရိษံလည်းမဖျားတတ်ဘူးအစာဥကပါမှာအဲ့တော့အစာဥကပါမှာအိုခြင်းနာခြင်းတည်ခြင်းမရှိအစဦးကောင်းကင်နဲ့မြေကြီးကိုဖန်ဆင်းခရေကသာဝရတီဘုဖန်ဆင်းခဲ့တယ်ဖရာကသာဝရတီဘုဖန်ဆင်းခဲ့တယ်အဲ့တော့အဲ့ဒါလွန်ခဲ့တဲ့နှစ်တန်ပေါင်းတန်ပေါင်းတန်ပေါင်းများစွာတုန်းကဆိုတော့ဖရာဖန်ဆင်းပြီးတဲ့နောက်နှစ်သိန်းနဲ့တန်းနဲ့ချီပြီးတော့အဲ့ဒီတစ်ပင်နဲ့ရှင်ခဲ့တယ်တပင်တပင်မှာဆွေးတာမရှိဘူးလဲတာမရှိဘူးပြိုတာမရှိဘူးတည်တာမရှိဘူးတပင်တပင်မှာပန်းပင်နေတဲ့အဲ့ဒီအတိုင်းပဲညှို့သွားတာမရှိဘူးတည်သွားတာမရှိဘူး
อู่ตัวดำชิบูดีดีกระบาดงอ่ะซาอูกระบาดงอ่ะนี่ตั้มบ่อมีสวัสดิ์ปีมาก้องกินตะมันแท้กะก้องกินตะมันมินเลยหอดเดปูจุกจีเลยหอดเดไอ้ดิแท้มาก้องกินตะมันมินปูจุกแท้มา3หยกนามเองชื่อเดลูซิเฟอร์เยลูซิเฟอร์ไมเคิลกาบิลา3หยกตรุนามิทินชาชื่อเดตรุว่ามินแล้วဟုတ်တယ်มินဆိုတာဘယင်လဲဟုတ်တယ်ဘူจုတ်ကြီးလဲဟုတ်တယ်သူတို့3ပါအဲ့တော့အဲ့ဒီ3ပါထဲကလူစီဖာကဖျားကိုပုံကန်လိုက်တယ်ဖျားကိုပုံကန်လိုက်တော့ဖျားကသူ့ကိုကောင်းကင်ဘုံကနှင်ထုတ်ပလိုက်နှင်လဲခြာရောသူကဖျားဖန်ဆင်းထားတဲ့အရာတွေကိုဖျက်ဆီးပလိုက်ဒါပေမဲ့အရေးကြီးတာဖျားနှင်ချတဲ့ဖျားကသူ့ကိုနှင်ချတဲ့အခါမှာအရေးကြီးတယ်အဲ့ဒီကောင်းကင်တမန်အလုံးတကိုးရှိလားရှိတယ်ရှိတယ်တကိုးရှိတယ်ဥပမာဝိညာဉ်နိုင်ငံမှာရှိတဲ့မြင်းဆိုပါစို့အခုယေရှုဟာအဲ့ဒီမြင်းစီးပြီးတော့ဒီလောကကိုကြွလာတယ်ယေရှုဟာအဲ့ဒီမြင်းဖြူစီးပြီးကြွလာရင်အဲ့ဒီမြင်းဖြူဟာအခုလူတွေပစ်တဲ့ဒုံးကြီးထက်အစတရာမကပိုများအောင်ပြေးနိုင်တယ်ဒါပေမဲ့အဲ့ဒီယေရှုစီးတဲ့မြင်းဟာဒီလောက်မြန်အောင်ပြေးပြီမဲ့မောနိုင်လားမမောနိုင်ဘူးအားလည်းမလျော့နိုင်ဘူးသေလည်းမသေနိုင်တဲ့မြင်းနေဖြစ်တယ်အဲ့တော့တိဖို့လိုတာကောင်းကင်ပုံမှာရှိတဲ့ကောင်းကင်နိုင်ငံမှာရှိတဲ့မြင်းတွေနွားတွေတရစ်ဆန်တွေလူစကားနဲ့ပြောရင်တကိုးရှိလားရှိတယ်တကိုးရှိတာပဲတရစ်ဆန်တောင်တကိုးရှိတယ်ကောင်းကင်တမန်ရောတကိုးရှိလားရှိတယ်ကောင်းကင်တမန်နတ်တွေအကုန်တကိုးရှိတယ်တိဖို့လိုတာဖရာသခင်ဒီကောင်းကင်တမန်တွေရဲ့တကိုးကိုကန့်တတ်ထားတယ်သူတို့ရဲ့ပညာကိုလည်းကန့်တတ်တယ်သူတို့ရဲ့နေရာဒီတာကိုလည်းကန့်တတ်တယ်သူတို့ရဲ့နေရာဒီတာကိုလည်းကန့်တတ်တယ်အဲ့တော့ကောင်းကင်ဘုံကနေနှင်ချနှင်ထုတ်ခံရတဲ့လူစီဖာနဲ့အပေါင်းပါအလုံးကိုဖျားကသူတို့ရဲ့တကူပညာအစွမ်းနေရာအကုန်ကန့်တတ်ပြီးမှနှင်ထုတ်လိုက်နှင်ထုတ်လိုက်တော့သူတို့ကဖျားနေတဲ့ကောင်းကင်ဘုံတော့တွားလို့မရတော့ဖန်ဆင်းခံရတဲ့နေရာမှာပဲတွားလို့ရတယ်ဖျားနေတဲ့ကောင်းကင်ဘုံဆိုတာဖန်ဆင်းခံမဟုတ်ဆိုဖျားနေတဲ့ကောင်းကင်ဘုံဆိုတာဖန်ဆင်းခံမဟုတ်ဖျားနေတဲ့ဖျားသခင်ရဲ့နိုင်ငံတော်လဲဖန်ဆင်းခံမဟုတ်ဖျားသခင်ရဲ့နိုင်ငံတော်လဲဖန်ဆင်းခံမဟုတ်ဖျားကိုယ်တိုင်လဲဖန်ဆင်းခံမဟုတ်ဖန်ဆင်းခံမဟုတ်တဲ့အတွက်ကြောင့်အစမရှိအဆုံးမရှိအိုချင်းနာချင်းတည်ချင်းမရှိဖောက်ပြန်ချင်းမရှိဖယားသခင်ကမအိုတတ်ဖယားသခင်ကမဟောင်းတတ်အဲ့ဒါအရေးကြီးတယ်ဖယားသခင်တပါးဒီပဲဖန်ဆင်းခံမဟုတ်ဖျားနေတဲ့နိုင်ငံတော်ဖျားနေတဲ့ကောင်းကင်ဘုံဟာဖန်ဆင်းခံမဟုတ်ဘူးပြုပြင်စရာလည်းမရှိဘူးနောက်ထပ်ဆောက်လုပ်ခြင်းလည်းမရှိဘူးနောက်ထပ်ဆောက်လုပ်ခြင်းမရှိဘူးအဲ့တော့အခုခရိယံတော်တော်များများယုံနေတဲ့ယုံကြည်ခြင်းအမှားတွေကိုတိဖို့လိုတယ်ဖျားနေတဲ့ကောင်းကင်ဘုံမှာဖောက်ပြန်ခြင်းမရှိအိုခြင်းမရှိဟောင်းခြင်းမရှိဆောက်လုပ်ရေးမရှိဘူးပြုပြင်ခြင်းမရှိဘူးကဲအရေးကြီးတယ်နောက်တစ်ခုတွားမယ်အရေးကြီးတဲ့ဒီအစအဦးဖန်ဆင်းတဲ့ကဘာမှာဘယ်နှမျိုးရှိတယ်ဘယ်နှမျိုးရှိတယ်3မျိုးရှိတယ်တိအနှိမ်ဆုံးအဆင့်ပြောကဘာမြေကြီးဓာတ်တူမြတ်အနှိမ်ဆုံးနံပါတ်1အဆင့်နံပါတ်2တီးပင်စားပင်
那么你第一遍沙遍好比呢那么都ตัตวะเมียตัตวะเมียตริสามเมียตริสามเมียไอ้กบามาอมิญซงอ่ะอเส้นอมิญซงอ่ะตริสามဖြစ်သွားတယ်ဒါပေမဲ့ဟိုဖျားဖန်ဆင်းတဲ့ဝိညာဉ်နိုင်ငံမှာရှိတဲ့ณတိณတိณတိကတော့ณกบาณีလို့ရတယ်ณกบาณีလို့ရတဲ့အတွက်ကြောင့်လူစီဖာလဲမင်းပဲလူစီဖာလဲမင်းတပါပဲMichael လည်းမင်းတပါပဲ ကာပြေလလည်းမင်းတပါပဲ အဲ့ဒီမင်းသုံးပါးထဲမှာ Lucifer ဆိုတဲ့မင်းကမင်းဆိုတာဘယင်အုပ်ချုပ်တာ အဲ့တော့ဒီလောကကဘာကြီးကိုအုပ်ချုပ်ခြင်းထဲအုပ်ချုပ်ခွင့်ရတာအုပ်ချုပ်ခြင်းက Lucifer အုပ်ချုပ်တာ Lucifer အရင်တော့ကသူကဒီမှာဘယင်ဒီမှာသူကပိုင်တယ်ဟိုတုန်းကဒီလိုဆိုရင်အစဦးလွန်ခဲ့တဲ့နှစ်တန်ပေါင်းများစွာတော့ဖန်ဆင်းထားတဲ့ကဘာထဲမှာဖျားဖန်ဆင်းခံဘယ်နှစင်လဲဒီမြေကြီးတက်ဆိုရင်3ဆင့်ဝိညာဉ်နိုင်ငံနဲ့ပါပေါင်းရင်ဒါရုပ်နိုင်ငံဝိညာဉ်နိုင်ငံနဲ့ပါပေါင်းရင်4ဆင့်ဖြစ်သွားအဲ့ဒါဆိုရင်ကောင်းကင်တမန်အမြင့်ဆုံးပဲဟုတ်ပြီနော်ကောင်းကင်တမန်အမြင့်ဆုံးဒါအစဦးကပါအဲ့တော့လူစီဖာဖျားပုံကံတော့သူ့ကိုနှင်ထုတ်လိုက်တာ ਨੇ तू ကဖျားဖန်ဆင်းထားတာအကုန်ကို तू ကဖျက်ဆီးပလိုက်ရောဖျက်ဆီးတော့ဒီကဘာကြီးပါဖြစ်သွားတယ်ပျက်စီးပြီးတော့ရေလွှမ်းမိုးသွားတယ်အဲ့ဒါရေလွှမ်းမိုးသွားတယ်ရေလွှမ်းမိုးပြီးမှလွန်ခဲ့တဲ့နှစ်6000တော့မှအခုတို့နေတဲ့ကဘာကိုပြန်ဖန်ဆင်းတဲ့အင်္ဂလိပ်လို recreation ဒီဥစား creation ဒါက recreation ဖြစ်သွားတယ် recreation ကြမှ6ရက်ကြာတယ်ဒီဥစားကို6ရက်ကြာတယ်အဲ့ဒါကပ္ပဦးကျန်တစ်မှာစပြောတာအဲ့ဒီဥစားပြောတာအဲ့ဒီတော့အဲ့ဒီခါကြမှာနောက်ထပ်လူကိုဖန်ဆင်းတော့အဲ့ဒီတော့မှအသစ်လူကိုဖန်ဆင်းတော့လူကိုဖန်ဆင်းတဲ့အခါကျတော့လူကဖရာတတန်တော်လဲနဲ့ညီအောင်ဖန်ဆင်းတယ်ဖရာရဲ့ဝိညာဉ်နဲ့မျိုးတူအောင်ဖန်ဆင်းတဲ့အတွက်ကြောင့်အရင်တော့ဖန်ဆင်းခံရတဲ့၄ခုနဲ့ရှင်ရင်လူကဘာဖြစ်သွားတယ်ပိုမြင့်သွားတော့ तू ကနံပါတ်5ထိတ်ဆုံးဖြစ်သွား तू ကထိတ်ဆုံးဖြစ်တဲ့အခါကျမှအခုဒီပြန်ဖန်ဆင်းထားတဲ့ကဘာမှာကျတော့လူကအုပ်ဆိုးသူဤလောကီမင်းဤလောကီအရှင်သခင်ဤလောကရဲ့အုပ်ချုပ်ရေးမှုဖရာရဲ့ကိုယ်စလဲတော့အဲဒီကဘာကြမှာလူကနံပါတ်1ဖြစ်သွားတော့အဆင့်အမြင့်ဆုံးဖြစ်သွားတယ်ဒီကဘာတော့အဆင့်အမြင့်ဆုံးကလူစီဖာပဲနံပါတ်4မှာလူစီဖာဒီနေရာချက်မှာနံပါတ်5လူဖြစ်သွားတယ်အဲ့တော့ဒီကဘာကိုပြန်ဖန်ဆင်းတော့လည်းပဲသာဝရတီအောင်ပဲဖျားပြန်ဖန်ဆင်းပြန်ရောအပင်တွေပြန်ပေါက်လာတယ်ဒီမှာအပင်မရှိတော့ဘူးတိရိစ္ဆာန်မရှိတော့ဘူးဒီမှာအပင်နဲ့တိရိစ္ဆာန်ကိုဖျားအစ်စ်ပြန်ဖန်ဆင်းတော့အဲ့ဒီအပင်ရောတိရိစ္ဆာန်တွေရောသာဝရတီအောင်ဖျားဖန်ဆင်းလိုက်လူကိုလည်းထာဝရတရားပြန်ဖန်ဆင်းလိုက်တော့အေဒင်ဥယင်ခေတုံးကဆိုရင်ဒီကဘာမြေကြီးမှာယောဂမရှိဆိုဖြာနာမရှိအိုခြင်းမရှိဟောင်းခြင်းမရှိတည်ခြင်းမရှိဖောက်ပြန်ခြင်းမရှိဖျားထာဝရတီအောင်ပြန်ဖန်ဆင်းလိုက်တဲ့အတွက်ကြောင့်ဖန်အေဒင်ဥယျာဉ်မှာတုံးကအေဒင်ဥယျာဉ်မှာတုံးကလည်းပဲညက်တည်းရှိလာတယ်ညက်တည်းရှိလာတယ်ငားလည်းမြစ်အေဒင်ဥယျာဉ်ထဲမှာမြစ်ရှိတယ်အဲ့ဒီထဲမှာလည်းငားပြန်ရှိလာတယ်ပြီးရင်ဒီကဘာပေါ်မှာကြာကြတဲ့ခြင်တိတတ္တဝအကုန်ပြန်ရှိလာတယ်
ပြန်ရှိလာတဲ့အခါကျတော့တကောင်နဲ့တကောင်မကိုက်ကိုက်တတ်တာမရှိတော့တရိစ္ဆာန်ချင်းချင်းနဲ့မကိုက်ဘူးရံမဖြစ်ဘူးကိုက်စားတာမရှိဘူးအဲ့ဒီအချိန်တုန်းကလည်းသာဝရတီအောင်ပဲဖျားဖန်ဆင်းတာပဲကဲနောက်တစ်မျက်နှာလာနိုင်မယ်ဒီမှာသာဝရတီအောင်ဖန်ဆင်းတယ်နော်ဟုတ်ပြီနော်အဲ့တော့သာဝရတီစီခြင်းနဲ့သာဝရရှင်စီခြင်းမတူဘူးသာဝရတီစီအောင်ဖျားဖန်ဆင်းတယ်ဒါပေမဲ့ဖျားသူဖန်ဆင်းတဲ့တရိစ္ဆန်ကောင်းရင်တမန်လူကိုလွတ်လပ်ခွင့်ပေးမယ်ကိုဆုံးဖြတ်ချက်အတိုင်းလုတ်ခွင့်ပေးမယ်ဟုတ်တယ်ဖခင်မဖန်ဆင်းခင်ခရရကြိုစဉ်းစားပြီသူဖန်ဆင်းထားတဲ့တရိစ္ဆာန်ရောဒီမှာကြည့်တရိစ္ဆာန်ရဲ့ဒီမှာကောင်းရင်တမန်ရဲ့လူရဲ့အလုံးကိုလွတ်လပ်ခွင့်ပေးမယ်လွတ်လပ်ခွင့်ပေးရင်ဖခင်ကိုပုံကံမယ်ဆိုတာဖခင်ကြိုသိတယ်အဲ့တော့ဒီမှာကောင်းရင်တမန်ကောင်းရင်တမန်ကဖျားကိုပုံကံမယ်ဆိုတာဖျားကြိုတိလားတိတယ်တိတယ်သူဖြက်စီးမယ်ဆိုတာတိလားတိတယ်တတ်မယ်ဆိုတာတိလားတိတယ်တိတယ်ဒါပေမဲ့ဖျားစိတ်ပူလားမပူဘူးစိတ်မပူဘာဖြစ်လို့လဲဆိုရင်ကျွန်တော်စဉ်းစားကြည့်တယ်ဘာကြောင့်ဖျားစိတ်မပူတယ်လဲလို့ကျွန်တော်စဉ်းစားနေတာနှစ်ပေါင်းစေကနန်နစေကနမကောက်ကြတယ်အဲ့တော့ဖျားဖန်ဆင်းတဲ့အရာတွေကိုအပုံတရာပုံလိုက်အပုံတရာပုံရင်နတ်ဆိုးဘလောက်ဖြတ်နိုင်မလဲဖြတ်ချင်တဲ့လောက်ဖြတ်ငါးပုံမပြတ်နိုင်ဘူးဘလောက်မပြတ်နိုင်ဘူးလဲဘလောက်မပြတ်နိုင်ဘူးလဲငါးပုံမပြတ်နိုင်ဘူးဒီလိုဆိုရင်နတ်ဆိုးအစွမ်းကုန်ဖြတ်လည်းပဲဘလောက်ကြံမလဲအများကြီးကြမယ်ဥပမာပြောမယ်အခုကျွန်တော်တို့ရှူသွင်းနေတာအောက်ဆီဂျင်တက်မဟုတ်လားအဲ့ဒါဒီအစအဦးဖန်ဆင်းတဲ့ကဘာမှာခရဲကအဲ့ဒီအောက်ဆီဂျင်တက်ရှိပြီလားအခုနေ့တိုင်းတောက်နေတာရေရှိတယ်မဟုတ်လားဟုတ်လားအဲ့ဒါအစအဦးဖန်ဆင်းခရဲအဲ့ဒီရေရှိပြီလားအောက်ဆီဂျင်ဓာတ်ကိုပြက်အောင်နှဆိုးဖြတ်လို့ရလားမရဘူးသူသာအောက်ဆီဂျင်ဓာတ်ဖြတ်လို့ရရင်တရိစ္ဆာန်လည်းမရှင်နိုင်တော့လူလည်းအသက်မရှင်နိုင်တော့တွားရောကြည့်အောက်ဆီဂျင်ဓာတ်သူဖြတ်လို့မရဘူးရေတို့နေတိုင်းတောက်တဲ့ရေကိုပြက်စီးအောင်သူဖြတ်လို့မရဘူးဒီတို့အခုနေတဲ့ဒီကဘာမြေလုံးนี่လုံးခဲ့တဲ့နှစ်တန်ပေါင်းများစွာခရရရှိတယ်။အဲ့ဒီကဘာမြေလုံးလည်းမပြတ်ဘူး။သူရေလွှမ်းမိုးအောင်လှုပ်တာအပေါ်လွှာပဲရေလွှမ်းမိုးလွှာတယ်။တနည်းအားဖြင့်ပြောရင်မြေကြီးရဲ့ဆယ်ပေအောက်15ပေအောက်အထိပဲပြတ်တယ်။အဲ့ဒီလောက်အထိပဲပြတ်မယ်။15ပေပေ20အောက်ပဲပြတ်မယ်။နတ်ဆုဖြတ်ရင်ဟုတ်အောက်ကိုနောက်ထပ်သူထပ်ဖြတ်လို့မရတော့ဖြတ်လို့မရတဲ့အတွက်ကြောင့်ဖျားဖန်ဆင်းထားတဲ့မြေကြီးအောက်မှာရှိတဲ့ရွှေတန်တတုနီကယ်ရေနံအလုံးသူဖြတ်လို့မရအောင်သဘောပေါက်လားဟုတ်လားကဲဖျားဖန်ဆင်းတဲ့ထက်နတ်ဆိုး900ဂိုင်လုံးဖြတ်လို့ရတယ်ပဲထားပါသူဖြက်လိုက်တဲ့900ဂိုင်နှုံထက်အဲ့ဒီသူဖြက်စည်းတာထက်သူဖြက်လို့ပြက်သွားတဲ့ဥစ္စာကိုဖျားပြန်ကောင်းအောင်လုပ်နိုင်လားလုပ်နိုင်အစ1000 2000မကောက်ဘူးကောင်းအောင်လုပ်နိုင်သူဖြက်လို့ပြက်တဲ့အရာကိုလေနတ်ဆိုးဖြက်လို့ပြက်တဲ့အရာကိုဖျားကောင်းအောင်ပြန်လုပ်ရင်ဘလောက်တောင်ပူကောင်းသွားမလဲဆိုရင်အစ1000 2000မကပူကောင်းဖျားလုတ်တတ်တယ်
แต่จำลูกนั้นสู้พี่ดาวพี่สู้ยิงละลงมาสู้ยิงลุทาเลยไอ้รอบปฐมปุ่มกันจีนลงเกเรนี่ตั้มบ่าวมีอาสวะปฐมปุ่มกันจีนกับนั้นสู้นอกดีกว่าจีโอพี่ลงเกเรนี่ชาวทองอ่ะอัดติบเปลี่ยนพันเซนไรเดอร์คำมาลูกพันเซนหรอลูกว่าตะขับพี่ปุ่มกันมีอายุไอ้รอบปุ่มกันจีนดูดีอาจีนทับเพียบว่าไอ้ดามาลูปงกันเนี่ยขาจำมากระบาจีกะติงขาระผิดวายตีจินวินวายอูจินวินวายห้องวายลูปงกันปีมาดีโลสุยินติงขายะนักขาผิดวายสาอูกระบาโอตรงว่านัสุปงกันเนาะติงขายะตะขาผิดพยาพยาลงกระเด็นที่ชาวทองนองอ่ะอัดเปลี่ยนพันเซนเนี่ยกระบาดีอ่ะเปลี่ยนเชียนตัวได้ขามาลู่ว่าตะขาปงกันเนาะติงขายะนอกตะขาทับผิดอย่างติงขายะนักขาผิดไปดิที่กระบาดีอยู่ทาวระตีออกพันเซนน่ะเลยพยานักขาพันเซนปีดิแกไอ้เยจีดังงาเซนอ่ะเยจีดิเมจีดงเมจีดงเสจจาวะละจูอาลองดีอเน่งซงเน่งซงจောက်ตงจောက်ตงเมจีโดเมจีโดจูนะคะอาลองหาจูนะคะอาลองหาเจริยาเจริยาอเน่งซงอเน่งซงดุติยะดิดุติยะดิตีเป็นซาเป็นมะตีเป็นซาเป็นมะเมจีผันเซนดาหาตีเป็นซาเป็นด้วยဖြစ်တယ်ตีเป็นซาเป็นด้วยဖြစ်တယ်ตีเป็นซาเป็นดีเมจีကိုซาပြီးတော့ตีเป็นซาเป็นดีเมจีကိုซาပြီးတော့อသက်ရှင်နေခြင်းဖြစ်တယ်อသက်ရှင်နေခြင်းตีเป็นซาเป็นดีเมจีကိုซาပြီးတော့ตีเป็นซาเป็นดีเมจีကိုซาပြီးတော့อသက်ရှင်နေခြင်းဖြစ်တယ်อသက်ရှင်နေခြင်းဖြစ်တယ်ตีเป็นซาเป็นแท้อศีมิญนาตริษันตีเป็นซาเป็นเทอสิเมนตาตริสันตัตตวะริยาตีเป็นซาเป็นကိုซาပြီးတော့အသက်ရှင်နေตัตตวะริยาตีเป็นซาเป็นเทอสิเมนตาตริสันตัตตวะแท้มาก้าวเห็นตมันอ่ะตริสันแท้ปูမြင့်နေก้าวเห็นตมันตริสันแท้ปูမြင့်တယ်ก้าวเห็นตมันလည်းตีเป็นซาเป็นซาပြီးတော့အသက်ရှင်နေตริษันอาภิณเลยเปาะชวนหมู่ยะเดตริษันอาภิณเลยเปาะชวนหมู่ยะเดเออปฐมอสอุกบาพันเซนตรงอ่ะดี4မျိုးရှိတယ်ပါတွေ့တယ်4မျိုးอ่ะกบาจังวะทีติติตะยาติเป็นตริษันก้องเย็นตะมาหลูเว้ไม่ရှိดีล่ะအစဥ်ကပါဖန်ဆင်းတော့ကလုံခဲ့တဲ့နှစ်တန်းပေါင်းတော့ကလူမရှိသေးဘူးလေးဆင်ပဲရှိတယ်လုံခဲ့တဲ့နှစ်6000အာတန်ကိုဖန်ဆင်းမှလူစရှိလာအဲ့တော့ဒီမှာကြည့်လူကိုစဖန်ဆင်းခရယဘုရားတန်တော်ရှိတယ်လူကစဖန်ဆင်းတော့ဘုရားတန်တော်ရှိတယ်ဘုရားရဲ့ဝိညာဉ်နဲ့မျိုးတူတယ်လူဖြစ်ဖြစ်ချင်းဘုရားဖုံးရှိတယ်ဘုရားရဲ့ပညာရှိတယ်ဘုရားရဲ့ပညာရှိတယ်ဘုရားရဲ့ဘုရားပေးတဲ့အာဏာရှိတယ်ဒီမှာကြည့်ဘုရားဖန်ဆင်းတဲ့လူဟာကြောင်းတက်ဆရာမလို့ပဲနဲ့စာတတ်တယ်ဒီမှာကြည့်ဟိုမှာအဲ့တော့ဒီလိုဆိုရင်ဘုရားဖန်ဆင်းခံဘယ်နဲ့ဆင့်ရှိတယ်ဖန်ဆင်းခံဘယ်နဲ့ဆင့်တယ်ငါဆင့်ပြန်သွားမယ်အနေဆုံးကဘာကဘာမြေကြီးနဲ့ဂျိုနဲ့ခတ်မြတ်ကဘာမြေကြီးနဲ့ဂျိုနဲ့ခတ်မြတ်ဒုတိယဆင့်ကတီးပင်စားပင်မြတ်တတိယဆင့်ကတရိစ္ဆာန်မြတ်တတိယဆင့်ကတရိစ္ဆာန်မြတ်
สุดท้ายสิงค์ก็ยังทำไม่ได้ที่เลี้ยงมีว่าลุงเกเรนี่ตั้มบ่าวมีอาสวะครียาชีบีบีถ้าว่าดีจีบุพยาพันเซนทาร์เลยประมาสก้ากับมาลูกเก่าเนี่ยพันเซนขันลูกเปียวยิ่งซาซีล่ะซาซีล่ะซาซีอาสงสีเดอาซาสีอาสงสีเดทับิเมพยาพยาบิบิทุพันซิงเครกะทาวราติโบพันซิงจินผิดเดลุเปียวเดทับพยาเยยีเวเจโซพยาเยยีเวเจพยาเยลูโรพยาเยยีเวเจเนลูโรดีพยาเยยีเวเจเนลูโรดีพันซิงคันอยาอาลูมีจีจอกเคมีจีจอกเคตัตตุฤตัตตุฤทาวรติสีบุทาวรติสีบุตีเป็นซาเป็นเลยตีเป็นซาเป็นเลยทาวรติสีบุทาวรติสีบุตริสันเลยทาวรติสีบุตริสันเลยทาวรติสีบุกังกินตมันเลยทาวรติสีบุกังกินตมันเลยทาวรติสีบุตริสันเนลุละขึ้นไปยินพระองค์ปงกรรมสอพระติล่ะติเดพระพันธ์สินทาเดพระพันธ์สินเนี่ยก้องยินตมันแท้กูพระพันธ์สินกระเกะตะกูแท้ปีดาปัญญาแท้ปีดาอสวนแท้ปีดาเวพระอกันตเนี่ยแท้ปีดาเวหุบีเนาะဒီလိုဆိုရင်ဖျားသူ့ကိုထဲ့ပေးထားတဲ့တကူက killing power ရှိတယ်တတ်နိုင်တဲ့တကူရှိတယ်ဖျက်နိုင်တဲ့တကူရှိတယ်ဘာလို့တကူကြီးတာ ਉਹ ဖျားမသိဘူးလားသူ့ကိုလွတ်လပ်ခွင့်ပေးရင်သူဖျက်ဆီးမယ်ဆိုတာမသိဘူးလားသိတယ်ဒါပေမဲ့ဖျားဆိုးရင်လားမဆိုးရင်ဘာဖြစ်လို့ဆိုရင်ဖျားတခင်ဒီကျိုးစင်းစားတဲ့โจสิ้นซ่าเดโจสิ้นซ่าเดเหมี่ยวเมียนหยันชิเดเหมี่ยวเมียนชิเดโจเมียนเนโจเมียนเนโจตี้เดโจตี้เดโจสีมังแก้ยซ้วเดโจสีมังแก้ยซ้วเดโจตริเป้เดโจตริเป้เดโจเปียวเดโจเปียวเดโจเปลี่ยนเส้นเดพระหาปัญญาชิเดพระหาปัญญาชิเดพระหาปัญญาชิเดพระหาไม่ซู้ยิงมูดูพันเส้นทาเดตัตวะฤกูดูไม่จอกตะโกชื่ออย่างพันธุ์สินทาไปบิเมตะโกชื่ออย่างพันธุ์สินทาไปบิเมไอ้ดิตุพันธุ์สินทาขันยะได้ตัตวะฤกูพะยาไม่จอกพะยาพะยาลุละขึ้นไปเมปงกันเองแลปงกันขึ้นไปมาเลยดูเปล่าปงกันปงกันพยาพันธุ์เดอายาอาลุงเยงาใหญ่กันนงกลีเล่าตองตูมาเพียสีไหนพยาจูมินเอาละแกตูเพียสีไรแต่งาใหญ่กันนงสีเดท่าเพียตัวเราพยาก้องเปลี่ยนเล่าไหนละเล่าไหนเนี่ยเปล่าเล่าเล่าไหนก็ก้องอ่องอยู่ตอมกาง7ก้องนอกถ้าอสท่องบ้องมะสว่าก้องอ่องปูลุ่นไหนดีหุล่ะแต่เจ้าไม่รู้พญากะตุผันซินทาได้ตริษันยอก้องกินตมันยอหลูวอพญาลุละขึ้นไปหลูโกแลผันซินคะเรยอานาปีล่ะพงปีล่ะพญาเยปัญญาปีล่ะตะโกปีล่ะอะกုံปีล่ะဒါပေမဲ့အကန့်အသအဲ့တော့ဘုရားကနတ်စုကိုပေးတဲ့တကူအကန့်အသနဲ့လူကိုပေးတဲ့တကူအကန့်အသဘသူကပူမြင့်တယ်လူကဘယ်လိုဘုရားကပေးထားတဲ့အာနာခွင့်ရေရာထူးဆိုရင်ကောင်းရင်တမန်ကိုပေးတာနဲ့လူကိုပေးတာဘသူကပူမြင့်တယ်မဟုတ်ဘူးအဲ့ဒီအထိမသွားသေးဘူးလေ။ဟုတ်ကဲ့။ဟုတ်ကဲ့တမန်ကိုကြည့်ရ
ฮะลูกว่าปูมีเนี่ยลูกว่าปูมีเนี่ยลูกดีที่มาฉันเอาพี่อพยามีกระเป๋าปูมาอะคู่ที่อยู่สกากลาสกาชินสกาเกียนสกาปมาสกาสกาปองนิ้วเป็นนัดทองเลยงาทองชอบทองมาเก่าสิปาตาสกาลีปาตาสกาปองทองปองมีอาสวาสิเอ็ดีปาตาสกาอาลงกูก้องกินแต่มันน้ำเละเลยสกาเยลุ่มสิก้องกินแต่มันน้ำเละเลยสกาสุดาไม่สิตูมาพิจารณาเลยไม่สิจันทร์สาสุยิ่งตูอากงพัดตัดเดอากงอลุยตัดเดรูเทจันทร์สาตูปูตัดเดก้องกินแต่มันงาแต่เมื่อลูเนี่ยลูสุราลูมีมีสีเดลิวิญญาณลูเว็บพิมพ์สาธิลูกูไปเผยท่าไหนบางทีเราเรียกสาธิลูอัตริสันเส้นเนื้อเรลูมีอะไรเช่นเช่นพิมพ์ไงลูลูเส้นเนี่ยเราไม่เนื้อจ้าวิญญาณลูจ้าเนี่ยเราจันทร์สาพายเนี่ยพยาธิคินเยี่ยนเทมาสินสาเรยากูวิญญาณลูอัตพัสมีมีวะดีก้องกินตะมันมันตะเนี่ยจันสาผัดตัดเตยุดตัดเตอลุบยอตัดเตเตยาฮอตัดเตดาบิเมจันสาผ่านพยาสุหลุเดอเนอเดบิตุรุมะติตุรุมะติพยาอยู่เจตุรุมะติพยาหลุรอเลตุรุมะติไนพยาสุหลุเดอเดบิเลตุรุมะติวิญญาณหลุเวติหลู่ไรไม่ดีอยู่บาจ้องเลยส่วนหลู่ดีก็อันนี้ส่งเส้นเป็นเส้นนี้ได้หลู่มีอะไรบาพิลเลยส่วนช่องยาเจเน่ป่อป่อนี้เจเน่อภิญทูเจเน่หลู่เป็นมีอะไรพยาก็หลู่กูดีมาจีดีมาจีพยาก็หลู่กูดีเส้นมาทาร่านิวทรัลลูกคอยอะไรละเป็นสิ่งเดียวอีดินอุยมาตรงว่านอกจากสิ่งเดียวสิ่งเดียวลูยิสุคริสต์ไทยเนี่ยเป็นเรื่องมาพยาธิคิงกูพยาธิคิงกูกูเอวุ่นยังสิขนาดเท่ามาแต่เชิงคุณปีนี้พยากะดีตุเลยารอเป็นมาสิ่งเดียวเป็นเรื่องมาตู้ตาเราคริสต์เนี่ยดูอำมวยซาอำมวยคัมภีร์ไหมยาทูตัวไหมอำมวยตัวไหมอสวรรค์ตัวไหมเอริสิงห์พี่ยังอ่ะออฟเฟอร์ลูกท่าเลยอังกฤษลูกพี่ยังออฟเฟอร์ลูกท่าเลยกันหลังท่าเลยที่สูรุระเนาะพี่อ่ะพี่เลยงาลูโลกาโอ้งาตาเยชูกูหล่อไหลตินเยวิญญาณสิทธิ์ขันธ์แท้มาเยชูกูเล็กขันยินไอ้นี่เปลินปอมาตินกูงาเปลี่ยนเล็กขันดาเบ้ตินเยสิทธิ์นูวิญญาณแท้มาสิทธิ์นูเปลินปอมาเยชูคริสต์กูเล็กขันยินโหปอมาตินกูงาเปลี่ยนเล็กขันพะยาไอ้นี่กติปี้ทาเลยไอ้ดอเอดาอยินนาเลยมาเอดาอยินนาเลยบูลูเลยพันสิงขันเป็นเส้นเลยพันสิงขันเป็นเส้นเลยงาเส้นพันสิงขันงาเส้นเทมาลูกูอีดิอุยมาดงว่าท่าเดสิงกูอังกฤษลูนิวทรัลลูกคอยนิวทรัลสุระเลละเลยละเป็นสิ่งเดียวไอ้ที่เลยละเส้นมาลูดีพยาธิคินเยลูโรยูเอเจกุเล็กขันยิน
ไอ้ที่อเมนซงก้องกินบงมาชีเดอภพยาเลยาดอเป้มาชีเดอเมนซงปลินปอมาลูกูชี้เหมี่ยวเมทาวระพยาเนี่ยดูทาวระซอสังขึ้นไปเมเอราพยาหลูรอผิดเดเอราพยาหลูรอผิดเอราพยาเยยเวเจ็บผิดเดตารอเยชูคริสต์ผิดนี่เดอตายตารอเยชูคริสต์ผิดนี่เดอตายผิดขึ้นไปเมผิดขึ้นไปเมตารอเยชูคริสต์กะตารอเยชูคริสต์กะมีชูโมเปลี่ยนไหนมีชูโมเปลี่ยนตารอเยชูคริสต์ดีตารอเยชูคริสต์ดีลูซิสิยานงบิลูซิสิยานงบิพยาซิสิยานงบิพยาซิสิยานงบิเยชูคริสต์ดีเยชูคริสต์ดีลูแลผิดเดพยาแลผิดเดเยชูคริสต์ก็ยงชีและขันยินเยชูคริสต์อไตเยชูคริสต์อไตผิดขึ้นไปเมลูแลผิดเมพยาแลผิดเมลูแลผิดเมพยาแลผิดเมยุตะแลทาวระยุตะแลทาวระพยาเยนันตะแลทาวระพยาเยนันตะแลทาวระทาวระอไต2မျိုးปีเมลูอียุตะก็เลยทาวระไปเมลูอียุตะก็เลยทาวระไปเมพยาเยนันตะทาวระก็เลยไปเมพยาเยนันตะทาวระก็ไปเม2မျိုးไปเม2နိုင်ငံနေခွင့်ရမယ်2နိုင်ငံနေခွင့်ရမယ်ယုတ်နိုင်ငံမှာလည်းနေခွင့်ရမယ်ယုတ်နိုင်ငံမှာလည်းနေခွင့်ရမယ်ဝိညာဉ်နိုင်ငံမှာလည်းနေခွင့်ရမယ်ဝိညာဉ်နိုင်ငံမှာလည်းနေခွင့်ရမယ်နိုင်ငံသား2မျိုးဖြစ်ခွင့်ရတယ်နှစ်နိုင်ငံစလုံးတွားလို့ရတယ်။နှစ်နိုင်ငံစလုံးတွားလို့ရတယ်။အဲ့ဒါဘုရားရဲ့ရွေချက်ဘုရားလိုတော့ဖြစ်တယ်။အဲ့တော့အမြင့်ဆုံးအဆင့်လွန်ခဲ့တဲ့နှစ်6000တုန်းကလူကိုထားတဲ့အဆင့်ကအလယ်အလတ်ပဲရှိသေးတယ်။ကားတိုင်းမှာယေရှုအသေးခံပြီးနောက်တည်ခြင်းကပြန်ရှင်တဲ့အခါမှာလူကိုဟုတ်ထိတ်အထိချီးမြှောက်ပြီးပြီခရစ်တော်တည်ခြင်းကပြန်ရှင်ပြီးတဲ့နောက်အမြင့်ဆုံးပလင်ပေါ်မှာချီးမြှောက်တဲ့အခါမှာ in Christ ခရစ်တော်ထဲမှာရှိတဲ့လူလေ in Christ ခရစ်တော်ထဲမှာရှိတဲ့လူလေခရစ်တော်တက်ကြွသွားတဲ့အခါမှာခရစ်တော်တက်ကြွသွားတဲ့အခါမှာတပါတိပါသွားတယ်တပါတိပါသွားတယ်ခရစ်တော်ပလင်ပေါ်မှာထိုင်ခွင့်ရတော့ခရစ်တော်၌တည်တော်သူလည်းခရစ်တော်နဲ့တူပလင်ပေါ်မှာထိုင်ခွင့်ရတယ်အဲ့ဒါဖျားသခင်ရဲ့ရွေချက်နဲ့လူတော်ဒီထာဝရအဲ့ဒါဖျားအစကြံစီခရေကသူလုတ်သမျှအရာဟာထာဝရပဲအဲ့တော့ဖျားဖန်ဆင်းတာနှစ်ခါရှိပြီနှစ်ခါစလုံးပြက်ခဲ့တယ်နှစ်ခါစလုံးဖျားရည်ရွယ်ချက်နဲ့အလိုတော့ပြက်ခဲ့တယ်ကားတိုင်ရောက်တဲ့အခါမှာ redemption လို့ခေါ်တယ်ရွေးနှုတ်ခြင်းရွေးနှုတ်ခြင်းကတစ်ချိန်ပဲရှိမယ်တစ်ခါပဲရှိမယ်ခရစ်တော်အဖင်ရွေးနှုတ်ခြင်းတစ်ချိန်ဟာထာဝရအသက်ပေးလိုက်ပြီထာဝရတက်ပဲနှမျိုးလေနှမျိုးနှမျိုးထာဝရတက်ပေးလိုက်ပြီဖျားပေးတဲ့ထာဝရတက်ဆိုရင်ရရင်တခိုးပြန်ခိုးလို့မရတော့ရပြီးရင်တခိုးပြန်ခိုးလို့မရတော့ရပြီးရင်တခိုးပြန်ခိုးလို့မရဖြည့်စီလို့လည်းမရတော့ဖြည့်စီလို့လည်းမရတော့တပစ်လို့လည်းမရတော့ဖျားပေးတဲ့ထာဝရအသက်2မျိုးကိုဖျားပေးတဲ့ထာဝရအသက်2မျိုးကိုလက်ခံရရှိပြီးတော့သူသည်လက်ခံရရှိပြီးတော့သူသည်ပြန်မဆုံးရှုံးနိုင်ဘူးမရခင်မှာနတ်ဆွာဂျားတဲ့ဝင်ဖြက်လို့ရအဲ့တော့နော်ကြိုတင်ပြောပြပြီတဲ့မိဘရှိတယ်အခုတည်းကခရစ်တော်လက်မခံသေးဘူးဆိုရင်မြန်မြန်လက်ခံလက်ခံရင်
ยุติทาวระเตตอยะตวามิละขันปีมานอกติยะติยลูติยลูรอเปลี่ยนဖြစ်มิดาบิเมอคุคริตโตขอเพ่ละขันบาขอเพ่ละขันมาอคุละขันมาอคุละขันมาลูกเปียวเยตาเนละมะขันเปณีเขยินนัสสุวะฉิ่งซวยทาเลยมินัสสุวะฉิ่งซวยทาโดฉิ่งมาตีตวายินเนาะมะยะไหนเนาะไอ้ดอทาวระเตซงชุ่งနိုင်ดลาลูกมีควมียินซงชุ่งနိုင်เดเลอภิชีเดไม่ซงชุ่งနိုင်บูเลอภิชีเดยะปี้เดลูกก็တော့ไม่ซงชุ่งบูไม่ยะเตบูอะคู่อะฉิ่งซ้วยนี่ตรงชีดีเดหนองดะยะจินเสิมชีดีบูตะชู่ลูกละงาเปาะจินดีเดงาเปาะไล่อุ้มเด้ไอ้ดอนี่คริสต์โตเล็กขันบลาสิ้นซาบลาอามสิ้นซาอาอยู่งาเปาะจินดีเลยงาเปาะอุ้มเลยเอ๊ะไอ้หลูดิจรยุติแกก้าไตหลุติยตั้วบิทาวระเตไม่ย่ารอไอ้รอทาวระเตซงชุ่งနိုင်ดล่ะเมโกเมยอภิมันนคูရှိတယ်อภิมันนคูရှိတယ်ซงชุ่งနိုင်เนซงชุ่งနိုင်เดซงชุ่งနိုင်น่ะบ้าจ่องซงชุ่งตะเลยสว่าตีบ่รู้เลยเล่มขันติลูกฮะล่ะเล่ขันปี้หินเนาะไม่ซงชุ่งနိုင်ดาบิเม้เล่ขันปี้หินเนาะยุทธะตะคู่เว้ยยะดีเลยบาเลยนันเตจั่นดีเลยนันเตปีนีเนี่ยยุทธะปีนีมาตูบุโซยุติยะบ่วะยุติยะบ่วะเยชูโยงอะโอลูกอ่ะบ่ามาลุเสียมะรู้เยชูลุปีดาเยชูอ่ะโพคะไปปีดาเยชูอ่ะโพคะปีดาเยชูก็อนินนะขันปีดาเยชูอ่ะอนินนะเยชูอ่ะเตขันปีดาเยชูอ่ะตวยต้นปีดาเยชูก็เล็กขันแม่หลูดิเยชูก็เล็กขันแม่หลูบ่ามาลุเสียมะรู้เบ้เนพยาปีเดทาวระยุตเตกูยะไนทาวระยุตเตกูยะเยปฏิสังขันเสียมะรู้เบเนเยปฏิสังขันเสียมะรู้เบยะเดพยาเจ้ามะเตเลยะเดจัสสะเจ้ามะมะเตเลยะเดยะเดอมุรอมะซองเลยะเดเอริพยาปีเดทาวระยุตเตจะรอตูกะgive ตะเนียอภิญပြောมั้ยဆိုရင်လက်ဆောင်ဖြစ်ပြီးတာအဖိုးခါယေရှုပေးပြီးတာလူကလက်ခံမဲ့လူကဘာမှအလူဝင်မပေးလဲရတယ်ဟုတ်ပြီနော်ဒါပေမဲ့ဖရာရဲ့နန်တက်ကြတော့ခုနရုပ်တက်လက်ခံတလူမျိုးမရတော့ရှင်ယောဟန်စနစ်25ရှင်ယောဟန်စနစ်25လူဒီလူဒီမိမိအသက်ကိုနှမျောရင်မိမိအသက်ကိုနှမျောရင်မိမိအသက်ကိုဆုံးရှုံးလိမ့်မယ်ထာဝရအသက်ဆုံးရှုံးလိမ့်မယ်အဲ့ဒါအသက်ဆုံးရှုံးလိမ့်မည်ဆိုတာဖျားပေးတဲ့ဖျားရဲ့နံသက်ထာဝရအသက်ဆုံးရှုံးမှာအဲ့ဒါကြတော့သူကတိတိကြကြပြောထားပြီဖရားရဲ့နံသက်ကြတော့ဆုံရှုံတာဘာကြောင့်လဲဆိုရင်လူဟာဒီကိုယ့်ရဲ့ရုပ်သက်လောကရဲ့ပျော်ရွှင်မှုတွေတတ်မဲ့ခြင်းကိုမစွန့်နိုင်လို့အဲ့ဒါဆိုရင်ဖရားပေးမဲ့နံသက်ဖရားရဲ့အသက်ကိုမရနိုင်ဘူးအဲ့ဒါကြတော့တတ်တသင်္ကန်းစာတစ်ခုနဲ့လေ့လာသွားမှရမယ်။မိချေအဆုံးချောမဆုံးချောနိုင်လို့အေဂျီအဆုံးချောနိုင်တယ်ဆိုအဲ့ဒီမျိုးပဲ။မဟုတ်ဘူးသူတို့နှစ်ဦးစလုံးကမသိဘူး။ထာဝရအသက်နှစ်မျိုးရှိကြောင်းကိုမသိတာ။မိချေကလုံးဝမဆုံးချောနိုင်ဘူး။အေဂျီကတော့အေဂျီကဆုံးချောနိုင်တယ်။
แต่เมื่อตุเปียวได้เขียนจริงเลยไหมอาม่ายี่เบลีส่งโชว์เมสุเรอาม่าเงยจามาอุเปียวละอะคู่ทาวระเตส่งโชว์เมสุระกะเงยจาระเปียวละมหูพยายเย่นันเตกูไม่ยาระเปียวละแต่เมื่อเอจีเปียวได้เกิดยินส่งชมเมสุรังเยจามาอุปยอระมาดูอดีตเป็นมาดูละพยาสุลุเรอดีตเป็นเนกังกนาสุลุเรอดีตเป็นอัตชาสีเวเดนดูริคองเกนเดนดูริคองเกนเนงานอัตเกลไม่มาเชื่อใจยิ่งชูเปียระเนาะตัวละดาเลอะคงต้องสนุยามเนาะที่เราไปยี่เอตันเมมูรีที่เดเลแล้วคันเดียวนี่นั่นเป็นนั่นเป็นบาตะรามโอเคนั่นเป็นบาตะรามชาวนั่นเป็นเอ้อเราอิงลิโลดีไวน์ไลฟ์พระยาเยอะแต่พระยาเยอะแต่กพระยาอยากได้นะเตชะระยุติยะระหัวอะหูยุติยะระเตชะระยุติยะระยุติยะระโมยีชิโอเลคัมมะยีชิโอเลคัมมะยีชิโอยะมะยีชิโอยงจีเลคัมมะยะมะยะมะยีชิโอยะมะเอริสกะลงเยจีเดไม่ยาวไม่ยาวสุรายุคเทพยุคเทพพิพิณาเทพพิพิที่ชิงคำโบราณดีกิจชูยาชิมาดีโยบันโยยุคเทพพิพิณาเทพพิพิณาโมูนี่ชิงสุรายุคลงเทมันมันโตเนี่ยอากงเช่าไม่ย้อนเนี่ยยินี่ชิงเนี่ยบ้ามันไม่ใส่ชิงชิงพี่วายทาวระเตอุปิเรสุรายินี่ชิงเนี่ยไม่ใส่ยินดีชิงคังคังมาคังคังเปียวบีบีเลยยิ่งชื่อว่ายันทาวราเตย่าพยากรณ์ชินนี่มันยากอ่ะนี่ดิเกดีงาเซ็นเบย่อลุไม่ยาวพอบีนะไอ้ดอกพยากาโหนัมเบอร์งาเซ็นกันนี่นอกถ้านัมเบอร์คนเนี่ยเซ็นยาวเอาสวยเต็มเลยยิ่งชุกฤทธิ์ไทยนี่ได้เปลี่ยนกันนัมเบอร์คนเนี่ยเซ็นอันนี้ส่งกางเกงปูไอ้ดอกพยายามเอามือเซ็นคายมไอ้ดอกนั่นมันงาเซ็นมาชีเรลูกต้องเซ็นเปลี่ยนคู่เลยพยาไม่มีละตามันตีตันอัตุต้องเซ็นทักคู่เลยพยาไอ้ดอกตามันอันนี้ส่งเซ็นเนี่ยนี่เมลูกาพยาเล็ดลดทามาเบ้ตบอเบ้อเต็นสวยมันเต็มแต่บีเม่พยาลูรอกาโรลูกูยิชูคริกับพยาเบ้ไอริยิชูคริพยาเย่เส้นยาวของพยากับลูกูลูชีเดสู้
พยาพิเดียชูคริยาสิ่งยาวอ๋อพยาพิเดียชูคริยาสิ่งยาวลูกพยาธิงาลูชีเดลูกพยาธิงาลูชีเดยูเอเจเลชีเดสิมันเกนเลชีเดสิมันเกนเลชีเดเปียนเซนเลเปบีบีอควนยีเลเปบีบีอควนยีเลเปบีบีอสวนตโกลูอัตเมญอาดงเปบีบีโหนัมเบอร์9อสินมาเอ้อล่ะพญาหลู่တော့พญาอยู่เหยเจ็บเป็นตัมมันหลู่ผิดนี่ดาวพญาไม่รู้จริงมูตัมมันหลู่ตะตะผิดดาวไม่รู้จริงมูซูตัมมันหลู่ตะตะผิดดาวไม่รู้จริงมูอังกฤษหลู่อ่ะGod do not want you to be perfectly human. God do not want you to be perfectly human. God do not want you to be perfectly human. God do not want you to be perfectly human. Human. Then the lu si si lu tet tet phit ni da ko phya lu ma shi u. Ta ni a phin lu kaung phit ni da le ma lu chin u lu phyaung phit ni da le ma lu chin u shin shin pyo ai.God wants you to be divinely human. Wants you divinely human. D-I-V-I-N-E-L-Y. Divinely. Divinely human.เตนดีพยาเยอีชินเนี่ยปิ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 พยาเยอีชินเนี่ยจับปีนี่ดอหลูผิดสิจินเนี่ยพยาเยอีชินจับปีนี่ดอหลูผิดสิจินเนี่ยพยาเยอีชินสาริตาเนี่ยจับปีดอหลูผิดสิจินเนี่ยมัทธิว58มาพยาပြောတယ် be perfect as i am perfect งาดิจับပြည့်တကယ်တို့งาดิจับပြည့်တကယ်တို့ສົງລິນတကယ်တို့ສົງລິນတကယ်တို့ຕິນດີແລະຕິນດີແລະສົງລິນຈັບပြည့်ຈင်းຊິບາငါဒီစုံလင်ချက်ပြည့်ခြင်းရှိတကယ်တော့ငါဒီစုံလင်ချက်ပြည့်ခြင်းရှိတကယ်တော့တင်ဒီလေတင်ဒီလေစုံလင်ချက်ပြည့်ခြင်းရှိပါစုံလင်ချက်ပြည့်ခြင်းရှိပါလူပေးတဲ့ပညာလူပေးတဲ့ဂုံတရေလူပေးတဲ့အဆင့်ကိုမလို့ခြင်းဘူးလူပေးတဲ့အဆင့်တန်းကိုဝက်တစိတ်တွေကိုလက်မှတ်တွေကိုဖရာလက်မခံဘူးဖရာကသူ့ရဲ့ပညာသူ့ရဲ့စာရိတ္တဖရာကသူ့ရဲ့ရည်ချင်းကိုလူကိုပေးမှာအဲ့တော့လူဒီဖရာရဲ့ဂုံကြီးဖရာရဲ့စာရိတ္တพยาเยปัญญาเนพยาเยปัญญาเนส่งลินจับปี้จินชีโบส่งลินจับปี้จินชีโบพยาทิเคนอลูชีเดพยาทิเคนอลูชีเดพยาอยู่เวเจชีพยาอยู่เวเจชีไอ้รอตื่นแท้โกพยาเยวิญญณดอเสหลุดทาปิบิตันชินโนวิญญณดอดิอุปิเสเสียဖြစ်တယ်
အဲ့ဒီဝိညာဉ်တော်ဥပိ္ပစေဟာလောကပညာရှိတွေကျမ်းစာဖတ်ပြီးတော့နားမလည်နိုင်တာတွေကိုဥပိ္ပစေဆရာဝိညာဉ်တော်ကဖရာရဲ့လူကိုတွန့်တင်ပေးတယ်အနက်ဖွင့်ပြပေးတယ်အဖဖရာဆိုလိုတဲ့အတိတ်ဘယ်ကိုပြောပြတယ်အဖဖရာရဲ့ရည်ရွယ်ချက်နဲ့လူတော်ကိုဝိညာဉ်တော်ကပဲဖွင့်ပြတယ်နှိမ်ချတော်သူသည်ဝန်ခံတော်သူသည်ဝိညာဉ်တော်ရဲ့တုန်တင်ခြင်းခံရတယ်မာနကြီးတဲ့လူဟာဝိညာဉ်တော်တုန်တင်လို့မရဘူးကိုအောင်နာလူရဲ့အုံနောက်ကိုယုံတဲ့လူတွေအဖွဲ့စည်းရဲ့အယူဝါဒယုံတဲ့လူတွေအဲ့လူတော့မတိနိုင်ဘူးတိခွင့်မရှိဘူးနောက်ရဲ့အတွက်စဉ်းစားထားဒီမှာပုံနည်းနည်းပါပါဆွဲထားတယ်ဖျားဖန်ဆင်းခံရတဲ့လူနှစ်ဦးရှိတယ်လွန်ခဲ့တဲ့နှစ်6000လောက်ဟာတဦးဒီပဲဖန်ဆင်းတယ်ယောက်ျားလူတဦးဒီပဲဖန်ဆင်းတယ်သူ့နာမည်ကအာဒံလို့ခေါ်တယ်အာဒံဒီပထမလူဖြစ်တယ်အာဒံဆိုတာလူတဦးဒါမြက်အာဒံရဲ့နာမည်ကပလူရယ်ဘဟုကိန်းဖြစ်တယ်အတိဘေကအာဒံထဲမှာလူများစွာရှိတယ်အာဒံထဲမှာလူများစွာရှိတယ်အာဒံအပ္ပိပထမလူအာဒံအဖြင့်လူများစွာမွေးဖွားလာမှာအဲ့တော့လွန်ခဲ့တဲ့နှစ်6000လောက်ကပထမလူကိုဖျားဖန်ဆင်းခဲ့တယ်ဟုတ်လားဒုတိယလူကြတော့လွန်ခဲ့တဲ့နှစ်2000လောက်ကဖန်ဆင်းတာအဲ့ဒါလဲလူတယောက်ကိုပဲဖန်ဆင်းတာသူ့နာမည်သူ့နာမည်ယေရှုဆိုတဲ့လူကိုလွန်ခဲ့တဲ့နှစ်2000မှာဖျားဖန်ဆင်းတယ်အဲ့တော့ယေရှုဒီဒုတိယလူလို့ခေါ်တယ်နှစ်กว่าဒုတိယလူကြမှာလူမိမ့်မှမှမွေးလာပထမလူစီแท้ก็တော့อาดันရဲ့นางก็นี่มาလူမိမ့်မှဖြစ်လာတယ်လူမိမ့်မှကိုဖျား made อังกฤษလူ made or formed F O R M E D formed ဆိုတော့อาดัมရဲ့နာယိုးယူပြီးမှဖျားပုံသွင်းလိုက်တာပုံဖော်လိုက်တော့မိမ့်မှဖြစ်သွားအာဒัมရဲ့ခန္ဓာဒီမြေမှုန့်ကနေဖြစ်လာတယ်အဲ့တော့ခန္ဓာဆိုတာအင်္ဂလိပ်လို body အဲ့ဒီ body ကတန့်ရှင်းတယ်ဆိုမြေမှုန့်နဲ့ဖျားပုံသွင်းလိုက်တဲ့အာဒံရဲ့ခန္ဓာကိုယ်ဒီမြေမှုန့်နဲ့ဖျားပုံသွင်းလိုက်တဲ့အာဒံရဲ့ခန္ဓာကိုယ်ဒီတန်ရှင်းတယ်ဖြောင်းမတ်တယ်ကောင်းနေတယ်မိုးမနာမတည်နိုင်ဘူးမိုးမနာမတည်နိုင်ဘူးမဖောက်ပြန်ဘူးမဆွဲဘူးမဟာမူဘာလို့လဲ
ยอลีบาเลยอเตชาปโยลีอาดันเยขันดาก็บาผิดเลยพงศ์ชื่อเดปัญญาชื่อเดตันชินเดก้าวนี่เดหุล่ะไอ้ดิขันธากูอเป็ดวนตัวได้ขามาบาผิดตัวได้English ศาสตร์เอาหมัดฮะ flash flash สระตุยตาผิดตัวเลย F L E S H เอริคันดาก็ flash ผิดตัวเลยอะเป็ดวนปีมาแกยีชูกูพันเซนเนี่ยขันมาขันดาเนี่ยมาพันเซนมียีชูเนี่ยยีชูก็ไม่มามวยรอเฟลชเนี่ยมวยละเลยจนเราดูอัตายไหมยีชูเนี่ยไม่มานี่มวยเลยยีชูเนี่ยขันขันกูว่าบาเลยตุยตาพี่เลยไอ้รออภิชิตะจนุตตุตวยตาเนี่ยตะปုံสันแท้โอไนเนซูโอไนเนนาไนเนนาไนเตไนเนเตไนซวยไนเนซวยไนม้อไนเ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 นบายสาเดตายินเตไนเนอเป็ดลุกไหนเนอเป็ดลุกตัดเตเยชูเอตวยตาขันนากูกาอเป็ดลุกไหนเนอเป็ดลุกตัดเตอาดันเยขันนากูวาอเป็ดไม่ลุกไหนอเป็ดไม่ลุกตัดดีโลซอยินนออูปฐมลูเนดุติยาลูบะตัวปูเมนปฐมาลูอ่ะเนี่ยแต่เจ้าไม่รู้สารัญชิมาลูโกก้องกินตะมันแท้ไนอองพันเซนเนี่ยไอ้สกลงสารัญจ่อสารัญยีได้คิดกะดีลูโกพันเซนปี้ตัวไปดีลูโกมาพันเซนอ่ะดิเออสารันมาပြောတယ်လူကိုကောင်းကင်တမန်ထဲနေအောင်ဖန်ဆင်းတယ်ဖန်ဆင်းတယ်ဆိုတာယေရှုကိုပြောတာဘာကြောင့်လဲဆိုရင်ယေရှုလူလာဖြစ်တဲ့အခါကျတော့တင်တွေတာအတိုင်းကျွန်တော်တွေတာအတိုင်းသူ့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 အတိုင်းတွေတာမျိုးနဲ့လူလာဖြစ်တာEnglish lu pyo me Jesus identified with men Jesus identified with men lu ne tat tu tham nya la phit de lu ne tat tu tham nya la phit de da chaung mulo lu ko ko chin sa nai ne ko chin sa nai lu de khan ya de atai lu de khan ya de atai tu le khan ya de lu de mo pan tat de atai ดูแลหมอปันเนี่ยดูแลหมอปันเนี่ยดูหลูดิอายุเดอตายดูหลูดิอายุเดอตายดูแลอายุเดดูแลอายุเดหลูดิไปสาเดอตายดูแลไปสาเดอตายดูแลไปสาเดดูแลไปสาหลูดิจอกเดอยาโหแลดูแลจอกเดอยาโหแลดูแลจอกเดดูแลจอกดูแลจอกตัดเดดูแลจอกตัดเดบาพูดเลยสู้ตัวหลูซิซิลาผิดดาวหลูดองมาอภิชิปีดาหลูอไตลาผิดดาอาดันจะรออเป็ดไม่ชื่อเตลูพันเซนขันยาตรงอ่ะไอ้တော့พญากับเยชูกูพันเซนเนี่ยขันมา
เอดีเอดิงอุยินเทกะอาดัมเนี่ยอศีตู่ผันเซนน่ะมะหุจนเราเนี่ยตู่อองผันเซนน่ะမဟုတ်ဘူးကျွန်တော်တို့အထဲမှာရှိပြီးသားအာရန်ဘယ်မှာအာရန်ကအစ်မရှိဘူးမရှိဘူးယေရှုကအပြစ်ရှိပြီးသားမဟုတ်ဘူးကျွန်တော်တို့ရဲ့အပြစ်ကိုယူဖို့လာတာအဲ့တော့ကျွန်တော်တို့ရဲ့အပြစ်ကိုယူဖို့လာတာဟမ်ရှိရှိတကယ်လို့မဟုတ်ဘူးအပြစ်ရှိတကယ်လို့မဟုတ်ဘူးအပြစ်ကျွန်တော်တို့ရဲ့အပြစ်ကိုယူဖို့လာတာအဲ့တော့ကျွန်တော်တို့ရဲ့အပြစ်ကိုယူဖို့လာတဲ့ကျွန်တော်တို့ခံရမဲ့တည်ခြင်းအတွက်လာတဲ့အတွက်ကြောင့်သူကတည်တတ်တဲ့ခန္ဓာကိုယ်ကိုယူရတယ်ဘုရားနေနေဒီတော့ဘုရားနေလဲဆိုလာယူလို့မရဘူးပေါ့အေးပေါ့အာရာအာရာနအပြီးမှာခဲ့တာမတည်တတ်ဘူးမဟုတ်ဘူးမလားဘုရားဆိုတော့ယေရှုထက်အာရာတော့ပို့တာလေအေးပေါ့အဲ့ဒါကိုချွတ်ရအောင်မေးချင်ရှိတတ်လက်အန္တရာအဲ့လိုမျိုးတည်လောက်တရตู่น้ามาไม่ท่องน่ะสารมณะสกาอาดันลงว่าจ้าတော့ไม่จ้ามีอยู่เอวะวุยะเอวะแกไอ้တော့อาดัมก็อภิวินปีมาตู้ရဲ့ခန္ဓာကိုယ်ဖျားဖန်ဆင်းတော့อภิกิญဖန်ဆင်းရတဲ့ဒီခန္ဓာကိုယ်က flash ဖြစ်သွားတယ်အဲ့ဒီ flash ကြမှာယိုယွင်းသွားတယ်ဖောက်ပြန်သွားတယ်ဆွေးသွားတယ်ဟောင်းသွားတယ်အဲ့တော့ဘုရားသခင်ကယေရှုကိုဖန်ဆင်းတဲ့အချိန်ကျတော့အဲ့ဒီ flash နဲ့ဖန်ဆင်းတာအဲ့ဒါကြောင့်လူမိမကနေယေရှုကမွေးတာအပြစ်ရှိတဲ့မိမမာရိကနေယေရှုကမွေးတာဒါပေမဲ့ဒီအာဒံကျတော့လူကမွေးတာမှမဟုတ်တာဘုရားကမွေးတာလူရဲ့အပြစ်ကိုယူဖို့အတွက်แกเอราเนเนปาปาจนโหเนี่ยจีเมก็นี่ตะหยอกยังโกอ่ะนี่เมยတော့มาจนเอราดาลีเนเนပဲဖြည်ပါတယ်ဒီလိုပုံဆွဲလို့ပဲရမယ်จีเมဆိုจนဒီလိုပဲစကားနဲ့ပြောရမယ်အခုကျတော့အဲ့ဒါကိုပုံဆွဲมาပဲဖြစ်မယ်လို့ဒီလိုပုံဇရာချมาပဲကောင်းတယ်ပိုခွဲချလို့ရမတူเอ้ยเอ้อดีโลปုံซ้วยมาရှင်းလို့ရမယ်လीဘာဖြစ်လို့ဆိုရင်လူဖျားဖန်ဆင်းတာပထမလူကတယောက်แท้ဖန်ဆင်းတာဒုတိယလူလည်းတယောက်แท้ပဲဖန်ဆင်းတာအာရန်နဲ့เอวาอาရန်ဒီမှာเอวาဖန်ဆင်းတာဘယ်တော့ကမ္မန်ကြီးဘယ်လောက်ရှိလဲကမ္မန်ကြီးဥမာအာဒံကနေအေဝဖြစ်လာဖို့ဆိုရင်ခမန်းကြီးလာပေါင်းတော်တော်ကြာလိမ့်မယ်။ဘာဖြစ်လဲဆိုရင်ကဘာပေါ်မှာဖျားဖန်ဆင်းထားတဲ့တတဝအမျိုးအစားပေါင်းတောင်းချီရှိတာ။အဲ့ဒီအမျိုးအစားတောင်းချီကိုအထီးမှအထီးမှဖျားအေဒင်ဥယင်ထဲကိုလွှတ်လိုက်။အေဒင်ဥယင်ထဲလွှတ်လိုက်တော့အာဒံကအထီးမှအထီးမှတွေကိုသူကနာမည်ပေးလိုက်။နာမည်ပေးပြီးမှအလုံးအလုတ်လည်းပြီးရော
เนี่ยเลยตริษันนี่อารมณ์จะรออธิมาอธิมาส่งด้วยล่ะงาเดียวแท้เพียงเอราเนี่ยพยาก็ตัวไอ้ดิหลุผิดปีเดะขาจำมาพยาก็ดิตริษันนี่ส่งด้วยส่งด้วยแท้ก็อาดันเนี่ยไก่เมอะมะไม่ရှိไก่หีเมอะมะสว่ากบ่าปอมาพยาผันเซนน่ะไม่ရှိอยู่เดะမရှိဘူးဆိုတာကိုအာဒံကမြင်တယ်ဖခင်ကသူ့ကိုမြင်စီတာပေါ့မြင်စီပြီးမှဖခင်ကအာဒံဒီ lonely တကူထီထီအထီးအဖြစ်မနေချင်ဘူးအာဒံကဘသူ့ကိုပုံဆောင်နေอาดัมบดุปုံซ่องเน่คริสโตปုံซ่องเน่นอกตะนี้เปียวหยังอาดัมบดุโอปုံซ่องเน่คริสโตปုံซ่องเน่ซู่อาดัมดีคริสโตปုံซ่องเน่นอกตะนี้เปียวหยังพะยาโอปုံซ่องเน่อาดัมดีบดุโอปုံซ่องเน่พะยาทิคินดีชิชิมิตาชินဖြစ်တယ်ชิดตัดเดชิดตัดเดชิดชินเดชิดชินเดชิดตัดเดชิดตัดเดชิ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 ดเดอฉิขะแม่หลูโลนี่เลยพยาธิคินดีพยาธิคินดีชิดตัดเดชิดตัดเดชิดชินเดชิดชินเดชิดเดชิดเดแต่แม้พยาเยชิดชินโกพยาเยชิดชินโกละขะแม่หลูโลเลยဟုတ်လားအဲ့ဒီဒါအဲ့ဒါကြောင့်မလို့ဖရာသခင်ကဖရာရဲ့ချစ်ချင်းကိုလက်ခံမဲ့လူလိုတဲ့ဖရာရဲ့ချစ်ချင်းကိုလက်ခံမဲ့လူလိုနေတဲ့နောက်ပြီးတော့ဖရာရဲ့ချစ်ချင်းဒီ mutual love mutual love အပြန်အလှန်ချစ်ချင်းဖြစ်တဲ့ဖရာရဲ့ချစ်ချင်းဒီmutual love mutual love အပြန်အလှန်ချစ်ချင်းဖြစ်တဲ့ချစ်ချင်းဖြစ်တဲ့ဖရားရဲ့ချစ်ချင်းကိုလက်ခံပြီးတော့ဖရားရဲ့ချစ်ချင်းနဲ့ပဲဖရားကိုပြန်တုံ့ပြန်မဲ့လူကိုဖရားလိုချင်တယ်လိုချင်တဲ့အတွက်ကြောင့်မလို့ဖရားကအဲ့ဒီအာဒံရဲ့နှံထဲကနေမှလူမိမကိုဖန်ဆင်းတယ်အဲ့ဒီလူမိမဒီကဘာပေါ်မှာမွေးလာမဲ့လူအလုံးရဲ့မိခင်ဖြစ်တဲ့ဆိုအဲ့ဒီလူအေဝါဒီကဘာပေါ်မှာမွေးလာမဲ့လူအလုံးရဲ့မိခင်ဖြစ်တဲ့အဲ့တော့ကဘာပေါ်မှာမွေးလာမဲ့လူအလုံးဒီဖယားရဲ့ฉิชิงขันธ์ญาဖြစ်တယ်ဘုရားရဲ့ฉิชิงขันธ์ญาဖြစ်တယ်กบาปอมาเอวานิมวยลาเมลูอาลုံးดิกบาปอมาเอวานิมวยลาเมลูอาลုံးดิพระยาရဲ့ฉิชิงขันธ์ญาဖြစ်တယ်ဘုရားရဲ့ฉิชิงขันธ์ญาဖြစ်တယ်เอออาดันโกตะโกตีหนีโบตะโกตีหนีโบพระยาหลูတော့ไม่ရှိဘူးพระยาหลูไม่ရှိอาดันดิพระยาโอปုံซ่องเนพยาธิคินดีพยาธิคินดีตะโกดีหนีผู้อโลไม่ရှိผู้ตะโกดีหนีผู้อโลไม่ရှိผู้พยาธิคินดีพยาธิคินดีตะโกดีหนีผู้อโลไม่ရှိผู้พยาธิคินมาพยาธิคินมาอัตตะไม่ရှိผู้อัตตะไม่ရှိผู้พยาธิคินมาพยาธิคินมาอัตตะไม่ရှိผู้อัตตะไม่ရှိผู้พยากาพยากาเป้ชินเนเป้ชินเนฉิเตฉิเตเป้ชินเนเป้ชินเนฉิเตฉิเตเป้ชินเนပေးခြင်းနဲ့ပေးခြင်းနဲ့မိမိ၌ရှိသမျှကိုပေးခြင်းနဲ့မိမိကိုယ်ကိုပေးခြင်းနဲ့ဖျားဖြစ်တဲ့ဖျားသခင်သည်မိမိကိုယ်ကိုပေးတဲ့ဖျားဖြစ်တယ်မိမိရဲ့အသက်ကိုပါပေးတဲ့ဖျားဖြစ်တယ်ဒါကြောင့်မလို့
อาดังกูจีสวาโตเอชเนเอชเลสุระเอเดสุระตีละอาดังกูพยาตีสีปีมาตูเทกะลูไม่มาลูกูเท่าไรละตูเทียนี่ลูกูเท่าไรละลูสุระเบกะลาตเลสุพยาเทกะเบลาพยากะถั่วละเอ้อหลูไม่มากูเมียจีเนี่ยมาผันเซมุอาดันสุดะคริสต์โตเทกันนี่ทุบไล่ตาอาดันสุดะคริสต์โตเทกันนี่ทุบไล่ตาอาดันสุดะคริสต์โตเทกันนี่ทุบไล่ตาอาดันสุดะพยาปงสองเนลูสุดะพยาสีกาลาละลูสุดะพยาสีกาลาเออลูฮามีมองวันนี้ลาเรลูยงยีมาเรลูฮามีมองวันนี้ลาเรลูยงยีมาเรพยาสีกาลาจันสาติจ้าเปียวบีดิมีจีดงสุดาอังกฤษลูเชลshell shell อะคอมဖြစ်တယ်မြေကြီးဆိုတာလူရဲ့ခန္ဓာကိုယ်လှုပ်လိုက်တဲ့မြေခန္ဓာကိုယ်ဒီမြေကြီးတုံးဖြစ်တယ်အဲ့ဒါအခွန်တက်တက်ပဲအခွန်ကလည်းမြေကြီးယူခံစင်းဟုတ်တယ်ဒါပေမဲ့ဒီမှာနော်အဲ့ဒါကလွန်ခဲ့တဲ့ဖန်စ်အေရင်ဥယင်ကနေကားတိုင်းအထိနှစ်၄တောင်ဟိုပဲဆိုလိုတာအခုတက်တိကိုယ့်ရဲ့ခန္ဓာကိုယ်မြေကြီးတုံးလို့အတိတ်ပဲထပ်ယူရင်မှားရောဘာဖြစ်လဲဆိုရင်ခရစ်တော်တည်ခြင်းကပြန်ရှင်ပြီးတဲ့အခါမှာတည်ခြင်းကပြန်ရှင်တဲ့ခရစ်တော်ကိုလူရဲ့ဝိညာဉ်ထဲထည့်လိုက်ပြီထဲတော့ဝိညာဉ်ထဲမှာခရစ်တော်ဂိမ်းဝတ်တဲ့အခါမှာဒီမြေဒီခန္ဓာကိုယ်ဒီဖရာရဲ့ပြိမှန်တော်ဖြစ်တယ်ဆိုကိုယ်ဝိညာဉ်ထဲမှာရှိတဲ့ခရစ်တော်ဒီဖရာရဲ့တကုတ်ဖရာရဲ့ပညာဖရာရဲ့တန်ရှင်းခြင်းဖရာရဲ့ကောင်းမြတ်ခြင်းကိုလူရဲ့ဝိညာဉ်ထဲကနေစိတ်ထဲကိုဖြည့်ပေးတယ်လူရဲ့ဝိညာဉ်ထဲကနေစိတ်ထဲခန္ဓာကိုယ်ထဲကိုဖြည့်ပေးတယ်ဒီခန္ဓာကိုယ်မဆွေးနိုင်တော့ဖရာရဲ့အသက်နဲ့ပြည့်သွားတဲ့လူရဲ့ခန္ဓာကိုယ်ကမဆွေးနိုင်တော့မဖောက်ပြန်နိုင်တော့မအိုနိုင်တော့ဖရာရဲ့အသက်ဟာမအိုတဲ့အသက်နုပြိုတဲ့အသက်အော်ဖရာရဲ့အသက်နဲ့လူရဲ့ခန္ဓာကိုယ်နဲ့အဲမှာပြည့်သွားရင်နုပြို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 လန်းဆန်းလန်းဆန်းသွားရောအရင်တော့အသက်900ကျော်တည်တဲ့အာဒံတို့ရှိတယ်မဟုတ်လားမတူရှလာတို့ရှိတယ်မဟုတ်လားသူတို့ကနုပြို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 ပြီးတော့အေဒင်ဥယင်ထဲမှာရှိတဲ့အာဒံအေဝါရဲ့နုပြိုခြင်းအတိုင်းပြန်နုပြိုသွားတာအဲ့ဒီအိုသွားတဲ့လူတွေဒီဖခင်ရဲ့အသက်နဲ့သူတို့ခန္ဓာကိုယ်ထဲပြည့်သွားရင်ဘာဖြစ်သွားတဲ့ဒါတင်မကတဲ့ဘူးလေနုပြိုသွားတယ်ဆိုဘယ်လိုဖြစ်သွားတယ်နှုတ်ပြိုသွားတာ तू ကတခါတည်းအေဒင်ဥယင်ထဲမှာရှိတဲ့ဖျားဖန်ဆင်းထားတဲ့အာဒံအေဝါရဲ့နှုတ်ပြိုခြင်းအတိုင်းနှုတ်ပြိုသွားတာဘယ်တော့မှမအိုတော့အဲ့တော့အခုတည်းထိအာဒီအမြင့်ကြီးတော့ပဲအိုမှာပဲတေမှာပဲသင်္ခါရပဲလို့ယုံရင်မှားတာပေါ့အဲ့ဒီခရိယန်တွေကတိလည်းမတိပဲနဲ့ဖရားအခုနေ့တိုင်းမိနစ်တိုင်းစက္ကန့်တိုင်းကိုယ့်ရဲ့ခန္ဓာကိုယ်တည်းကိုဘာထည့်ပေးနေတယ်ဆိုတာများစွာသောခရိယန်ကြီးကမသိဘူး
พยาเปียวบีบีขณะกูกูมาทากันอุนะยิ่งชูจ้าละชีสาวยันดีขณะกูไปป่าละพยานในงานโดเทดีขณะกูเนี่ยไปยาวละแต่ไม่แม่ตีมาละโอมาละโมโอยงมาเก้าอุบาพี่โอมเลยนุเปียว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 นุนุเปียวตัวละเอ้ดาพยากะพยาเยียวเจเนลูโรวะสักเรียบเปียวปีละดูพันเซนท่าเดียวอย่าอารมณ์กูเลยท่าวระดีสิอังพันเซนบุกลงแก่เนี่ยตั้งมองตั้งมองมีอะไรสวยเรียบพยาจันทร์สีปีละยีเวปีละสีมันปีละเปียวปีละเลยไอ้รอดีขนาดกูว่าอภิจังนัสูจังนัสูสกานาทองลูอภิวินลูดาตียาเรอูวาเรดาบีเมพยาเยปิวปิญจินขันเมพยากะกูตุพยาเยแต่กูกูเทมาแท้ขันเมสูยินแท้ขันเนลูว่าบาผิดตัวเรโมโอมนาเมเตรอบูนุเปียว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 ตัวเรนี่ไรนี่ไรนุเปียวตัวเลยไอ้ดาพยาลุกปีนี่เดชสุดอ่ะฮู้ล่ะเอ้ไอ้ดายงจีเจนเลยดีมาจีคริยังกาลีอาชาบาดาชาบาดาชาบาดาเรียดุยโคด้วยมาดากูคริยันบาตาตะคู่อันนี้เนี่ยเปลี่ยนพี่รอสุป้องทายมาย่อคริยันก็บาตาไม่เข้าคริยันบาตาไม่เข้าคริยันสุราบาเลยสุเอติวิญญาณสิกขณะกูเทมาคริตโตกูไรเสมเปนี่เดเสมเปนี่ดาเอดาคริยันบาเล่ายามไม่เล่ายาบุษว่าไม่ชีดอกเสพพูดพูดเทียมไม่มาเทียบุเสพพูดคู่พูดเทียมไม่มาเทียบุเอร่าดิมิสิโดเอร่าคริยามมาหมดละเอร่าบาดายีเวฮอเนียคริยาเสสุระดีเทมาคริตต์เชนีละงาเชนีดิมหูคริตต์ดีงาไนเชนอมุยเอร่าคริยาเสแกเจซุรอชิมวะเมเมตตาရှင်พยาธิคินเมตตาရှင်พยาธิคินจนรุเยมายวินเนตวยขอดีจนรุเยมายวินเนตวยขอดีมายวินเนยงจีเจ็ดดีมายวินเนยงจีเจ็ดลွယ်มาเดอเปียวสูรีกูลွယ်มาเดอเปียวสูรีกูขွင့်ปะหนองตะยะสีโตจังขွင့်ปะหนองตะยะสีโตจังเจซุติมาอีเจซุติมาอีณีไดฉิ่งไดจนรวยตุยขอจนรวยเลขอจนรวยสิทธากูจนรวยสิทธากูอติปิ่ญเปญนี่ตอจังอติปิ่ญเปญนี่ตอจังเจซูติมาอิเจซูติมาอิจนรวิญญาณแท้มาชีเดจนรวิญญาณแท้มาชีเดวิญญาณดออุปิเสสยาเยตนตินจิงกูวิญญาณดออุปิเสสยาเยตนตินจิงกูขันอยู่ตัดเดไหนชะเดสิ่งณลงกูจนุตุ၌ພັນຊິນປີດໍຫມູ່ວ່າພະຍາລູແຕວີຂໍລູແຕວີຂໍລູແຕຕົນຕິນເຈລູແຕຕົນຕິນເຈລວຍມາແດອຍາມຍາກູລວຍມາແດອຍາມຍາກູຈານາຂັນຢູ່ແດໄສມືກູຈານາຂັນຢູ່ແດໄສມືກູຈນຸຕຸແທ້ກະນີ້ເຜຍຊາປີດໍຫມູ່ວ່າພະຍາຈນຸຕຸແທ້ກະນີ້ເຜຍຊາປີດໍຫມູ່ວ່າພະຍາຈນຸຍະວິນຍານໄສແນກູຂັນນາກູကိုယ်ရောရဲ့ရွယ်ချက်ပြည့်စုံဖို့ကိုယ်ရောရဲ့ရွယ်ချက်ပြည့်စုံဖို့ကိုယ်ရောရဲ့လက်တော်ထဲမှာပြီးအပ်ပါ၏ဖျားကိုယ်ရောရဲ့လက်တော်ထဲမှာပြီးအပ်ပါ၏ဖျားအာမင်